ສະຫວັດດີຄັບ ພາມາດູສະຖານທີ່ເສດເຫຼືອຈາກສົງຄາມ ປາງສົງຄາມລ່າເມືອງຂຶ້ນນະຄັບ. ເປັນທີ່ວາງພວກລະເບີດຕ່າງໆນະຄັບ. ລະເບີດຕ່າງໆ ນີ້ສ່ວນມາກຈະເປັນລະເບີດບົມບີ. ໄປໃສເບິດແລ້ວນະ ຕະກີ້ລະເບີດມັນກະຫຼາຍ ຕອນນີ້ບໍ່ເຫັນ. ອັນນີ້ເນາະ ອັນນີ້ເຂົາເຈົ້າວ່າໄດ້ມີການຖິ້ມລະເບີດບົມບີທັງໝົດ 270 ລ້ານລູກໃນລາວ. ແລ້ວກະຫຼາຍກວ່າ 30% ແມ່ນບໍ່ທັນແຕກ ນັ້ນກໍໝາຍຄວາມວ່າມີປະມານ 80 ລ້ານກວ່າລູກ ຍັງເປັນລະເບີດທີ່ບໍ່ທັນແຕກໃນປະເທດລາວ. ເກັບກູ້ລະເບີດບໍ່ທັນແຕກເຖິງ 127 ລູກທີ່ທົ່ງໄຫຫີນແຫ່ງນີ້. ແສດງວ່າລະເບີດຍັງບໍ່ທັນແຕກນີ້ຍັງຫຼາຍເນາະ ເປັນລະເບີດຂອງອາເມລິກາເນາະ USA. ອັນນີ້ກໍແມ່ນທະຫານອາເມລິກາທີ່ໜ້າຈະຖືກຕອນປົດປ່ອຍເນາະ ຖືກລັດຖະບານລາວຈັດການ. ອັນນີ້ຮູບຂະບວນການ ຮູບພາບຂະບວນການປະທ້ວງຂອງປະຊາຊົນລາວ ລຸກຂຶ້ນຕໍ່ຕ້ານຈັກກະພັດອາເມລິກາ. ລັດຖະປະຫານເນາະ ເຮົາຂໍຕາຍຄຽງຂ້າງກັບລັດຖະປະຫານເນາະ ຕາຍຄຽງຂ້າງກັບທ່ານຜູ້ນຳລາວ. ອັນນີ້ຮູບນີ້ແມ່ນຮູບລົດຖັງຂອງຈັກກະພັດເນາະ ຖືກທຳລາຍ ຖືກອ້າຍນ້ອງເຮົາຈັດການ. ອັນນີ້ກອງທັບປົດປ່ອຍປະຊາຊົນລາວ ຮູບນີ້. ອັນນີ້ຮູບພາບປະກອບຂອງອ້າຍນ້ອງຍິງໃນການຕໍ່ສູ້ເນາະ ຕ້ານຈັກກະພັດ ຊາວຊຽງຂວາງ. 1960 ໃນກອງກຳລັງປະກອບອາວຸດຍຶດອຳນາດ ແລະ ປົກຄອງປະເທດແບບເປັນກາງ. ໃນກອງປະຊຸມຫຼາຍໆອັນ. ອັນນີ້ກໍກອງກຳລັງປົດປ່ອຍເມືອງສຸຍເນາະ ມັງກຳລັງ 108 ເຊິ່ງເປັນຈຸດປ່ຽນໄດ້ຮັບໄຊຊະນະ. ມີຫຼາຍໆອັນເນາະ. 1940 ຊຸມປີ 40 ຊຸມປີ 50 ເນາະ 1954 ສົນທິສັນຍາເຊແນວ ກ່ຽວກັບສັນຕິພາບຢູ່ອິນໂດຈີນເນາະ ອາວຸດສົງຄາມຂອງລູກບອມບີ ມັນຈະຢູ່ໃນຫົວມັນອອກມາ ແລ້ວມັນກໍຊິແຕກເປັນລູກຍ່ອຍ ລູກຍ່ອຍ. ອັນນີ້ເຮົາເບິ່ງກາບ ກາບສີແດງນີ້ແມ່ນເປັນບ່ອນທີ່ຖິ້ມລະເບີດຫຼາຍທີ່ສຸດເນາະ ເປັນສີແດງໆ. ທຸກໆ 8 ນາທີຈະມີການຖິ້ມລະເບີດເນາະ. ເຫດດັ່ງກ່າວໄດ້ດຳເນີນໄປເປັນເວລາ 24 ຊົ່ວໂມງຕໍ່ມື້ ຕະຫຼອດໄລຍະ 9 ປີເນາະ. ລະເບີດທີ່ບໍ່ທັນແຕກ ໝາຍເຖິງອາວຸດທີ່ຍັງສາມາດລະເບີດໄດ້ ເຊັ່ນ ລູກລະເບີດລູກປືນທົ່ວໄປ, ລູກປືນໃຫຍ່, ລະເບີດມື, ລະເບີດຝັງດິນ ແລະ ອື່ນໆ ທີ່ຍັງບໍ່ທັນແຕກໃນຊ່ວງສົງຄາມ, ເຊິ່ງຍັງສາມາດແຕກເປັນໄດ້ທຸກເວລາເນາະ. ທັງໝົດ 17 ແຂວງໃນລາວນີ້ໄດ້ຮັບຜົນກະທົບນີ້ແມ່ນປາກົດຢູ່ແຂວງຊຽງຂວາງເປັນອັນດັບສອງທີ່ຖືກຖິ້ມຫຼາຍທີ່ສຸດ ປະມານ 25% ລະຫວ່າງຊຸມປີ 64 ຫາ 2008 ມີຫຼາຍກວ່າ 50,000 ກໍລະນີທີ່ເປັນຜູ້ເຄາະຮ້າຍ ແລະ ກະມີປະມານ 20,000 ກວ່າກໍລະນີເນາະ ເສຍຊີວິດ ນັບແຕ່ສົງຄາມສິ້ນສຸດລົງ. ເບິ່ງເນາະ ນັບແຕ່ຜົ້ງສາລີລົງມາ ປຶບມາ ຮອດວຽງຈັນ ຊຽງຂວາງ ຫຼາຍເນາະ ແລ້ວກໍສະຫວັນນະເຂດກໍຫຼາຍ ສະຫວັນນະເຂດກໍໄດ້ ສະຫວັນນະເຂດ ເຊກອງ ອັດຕະປື ຕ່າງໆ ຈຳປາສັກ ຈຳປາສັກ ຫຼາຍເນາະ ຫຼາຍ ຫຼາຍແທ້ຫຼາຍວ່າ. ຂະມວນອີ່ຫຍັງເຕັມ ລະເບີດຍັງບໍ່ທັນແຕກ. ອັນນີ້ພາບຖ່າຍເທິງອາກາດເນາະ ຂອງທົ່ງໄຫຫີນ ຈຸດແລນມາກ. ອັນນີ້ກໍເປັນການຄົ້ນຄວ້າ ການຄົ້ນຄວ້າເນາະ ເກີດມາຈາກອັນນີ້ ຮູບນີ້ໜ້າຈະແມ່ນຢູ່ອັນນັ້ນ ຢູ່ບ່ອນຜະລິດທົ່ງໄຫຫີນ ເຂົາເອີ້ນວ່າພູເກ້ງບໍ ອີ່ຫຍັງຕ່າງໆນີ້ແຫຼະ ຈະເປັນພູເກ້ງເນາະ ໂຕນີ້ ທີ່ອັນພຸ້ນແຫຼະ ຢູ່ເມືອງອັນພູກູດພຸ້ນແຫຼະ ໂຕນີ້. ນີ້ຈາກການສັນນິຖານເນາະ ຫຼືກໍວ່າເປັນສຸສານຄົນຢູ່ໃນຫັ້ນ ເອົາມາກໍຖືວ່າແມ່ນເລົ້າແມ່ນຫຍັງຕ່າງໆນານາເນາະ ສັນນິຖານໄປໄດ້ເບິດທຸກຢ່າງ. ອັນນີ້ເຄື່ອງວັດຖຸບູຮານເນາະ ທີ່ພົບເຫັນຢູ່ເຂດນີ້ຫຼາຍໆຢ່າງ. ອັນນີ້ກະ ອັນນີ້ເປັນເສັ້ນທາງການຄ້າສະໄໝເກົ່າເນາະ ຄາດວ່າ ອັນນີ້ແມ່ນການເວລາ ແລະ ຂະບວນການວິວັດທະນາການເນາະ. ອັນນີ້ຍຸກຫີນບູຮານ ຍຸກຫີນບູຮານນີ້ ອັນທົ່ງໄຫຫີນນີ້ແມ່ນເນາະ ແລ້ວກະລົງມາ ເອີ້ນນາຍພານລ່າເນື້ອ ເຂດພູພຽງທົ່ງໄຫຫີນ ອານາຈັກເມືອງພວນ ໄລຍະຝຣັ່ງປົກຄອງອິນໂດຈີນເນາະ ຫຼາຍອັນ ຈີນຫໍ້ບຸກໂຈມຕີກໍມີເນາະ ຫຼາຍຢ່າງ. ອັນນີ້ເນາະ ອັນນີ້ແຜນທີ່ເນາະ ຢູເນສໂກ ຂອງແຂວງຊຽງຂວາງ ທົ່ງໄຫຫີນ.